သန္နာတော်နှစ်1956ခုနှစ်ကောဇာတကရထောင်384ခုဒီကနေ့တောတလင်းလန်းဆန်း7ရက်နေ့28ရက်ခုလ2012ခုမင်္ဂလာပေါင်းနေပြည့်စုံသောဤနှစ်ရေချင်းခါဝဲမန္တလေးတိုင်းဒေသကြီးပသိဉ္ညျမြို့နယ်ရေကြီးကျေးရွာရေရခွန်တောင်ကြီးသစ္စာဝိရကုမောကဝိပဿနာ မြေကြီးံတမယိတ်သာမကျေးဇူးတော်ရှင်အဂ္ဂမဟာပဏ္ဏိတာဩဃောဆရာတော်ဖရာကြီးဥပနိတိယအတိုင်း55ခြင်းမြောက်ကျင့်ပတ်သောမောကဝိပဿနာယက်20အထုလှုပ်ပြီးတရားစခန်းသည်ဒီကနေ့၃ရက်မြောက်နေ့နန္နခင်းကာလသို့ရောက်လာပါပြီ55ခြင်းမြောက်တရားစခန်း၃ရက်မြောက်နေ့နန္နခင်းကာလခြေနိုင်ခွဲချိန်မှ ആ လ ന്ദോ യോഗി ပုဂ္ဂိုလ်အပေါင်းသူတော်ကောင်းတို့အာဘုန်းကြီးဂျେဇုပြုဟောကြားမယ်တရားကယုံနံသိမြန်ဒိဋ္ဌိစင်တဲ့ယုံနံသိမြန်ဒိဋ္ဌိစင်ဒီကနေ့မှနဲ့ဗာတရားနဲ့ဂျେဇုပြုมาပါလေဟင်းเอ้အဲ့ဒီတော့အာလ ന്ദോ ယ ോഗി ပုဂ္ဂိုလ်တွေဒေသနာကြမှတ်ထားရမှာဖြစ်ဩ သောတာပံမဖြစ်သေးတဲ့မြတ်ဒါဒိဋ္ဌိမပျောက်သေးဘူးဆိုတာမသေးကြဘူးလားသေကြပါဘုရားအေးသောတာပတ္တိမတ်ကိုရမှသာလည်းတဲ့နိဗ္ဗာန်ကိုမြင်နိုင်တယ်သောတာပတ္တိမတ်မများပဲနဲ့နိဗ္ဗာန်ကိုမြင်နိုင်မှာမလားမြင်နိုင်မှာမဟုတ်ပါဘူးအေးအဲ့ဒီတော့ဒီသောတာပတ္တိမတ်ကိုရဖို့ဆိုတာလည်းပဲတဲ့ သေ <test> းသေးချ envelope, so, ာချာမှန်ရမှာကဒိဋ္ဌိမပြုဖဲနဲ့မရဘူးရနိုင်မလားရနိုင်ပါတယ်ဗျာဒိဋ္ဌိမပြုဖဲနဲ့ဖြင့်တဲ့သောတာပတ္တိမรรคကိုပဲนี่เน้มาမရနိုင်ဘူးနော်ရပါတယ်ဗျာတายောင်မှုရှေ့ပိုင်းကနေပြီးတော့ဟဲ့လားဒိဋ္ဌိကိုတဲ့ญาတပริญญาอาภิเษกဟဲ့လားอติอาภิเษกอติဆိုราလဲตันมาอติหมอบูขันฑาญาญยอดติเนาะ သန္တိနာဒိဋ္ဌိဒီမှာကခန္ဓာညာရောက်တဲ့အသည့်ဟိုယမတာလေးနဲ့ဒါညာတပရိညာဘိုင်းမိုင်းနိုင်နိုင်ရတယ်လို့မဆိုရဘူးလားမဆိုရဘူးဘုရားအေးအဲ့ဒါကြောင့်မဟုတ်ဟလနံယုတ်ဆိုတဲ့သဘောတရားတွေကိုမတိပဲနေခြင်းတက်က္ကရာဒိဋ္ဌိပြုတ်ပါမလားမဆိုရဘူးဘုရားဒီတက်က္ကရာဒိဋ္ဌိဆိုတာလည်းပဲနော် တေကံယဒိဋ္ထိတသဒံဒိဋ္ထိဩစရဒိဋ္ထိစသီပြင်ဒိဋ္ထိတွေက92ပါးအတောင်ရှိတာကိုနော်အဲဒါအဲတော့နာယုတ်ကိုပိုင်းမှန်းနိုင်နိုင်ပိုင်းမှန်းချာချာမတိပဲနေခြင်းတေကံယဒိဋ္ထိပြုတ်ပါရလားမပြုတ်ပါဘူးခင်ဗျာတေကံယဒိဋ္ထိမှာမပြုတ်ဖဲနေခြင်းသောဒ္ဓပတ္တိမဲ့ရပါမလားမပြုတ်ပါဘူးခင်ဗျာသောဒ္ဓပတ္တိမဲ့မှာမများလို့ရှိရင်လဲတဲ့နိဗ္ဗာန်ကြီးကိုမြင်မလား တနေပများနှ်နေပာမြင်းမောပ်ပု်နေပင်ရော်တ်စလောကိုတမျာဖုျနေရမှ။လောကိုတာမာဖုျာရေကမှနေ်ပါင်ကိုအရုံပုနကနအလကိုာမာဖုာနင့်မျာဝနကလောကလောကောတနေပအမနျန်နတရစာပီတောမပြီောအလာ။ อายุญอยู่ได้ตะโบ่หลอกนะเอ๊ะถ้าอย่างงั้นอ๋อนิพพานหลุดิญได้โดยโลษีเพียงฤทธิ์ผยู่ได้เลยฌานเว้งก็ฤทธิ์ญาณปริญญาเนี่ยผยู่ทาบ่ไม่รู้ล่ะเอ๊ะฌานเว้งก็ญาณปริญญาเนี่ยฤทธิ์ผยู่ผยู่อยู่ในนอกไม่ปรีดิษฐ์ผู้ได้อเลใบมาติรณปริญญาเนี่ยถ้าพี่รอฤทธิ์ကိုอบวงอ้ําเพียงไม่ผยู่หาอูล่ะ ဘဝအပြင်းပြုတ်တော့ညာလည်းပဲဒိဋ္ဌိကဖြင့်မပြုတ်သေးပါဘူးတဲ့နော်အဲဒါပါပဲအင်းသက္ကာတ္တကပွားခြင်းဖြင့်ဟုတ်လားတရားရဲ့ညာနေရင့်ကျက်မြင့်တက်ပြီးတကလာပါဏပရိညာယစခန့်ကိုရောက်မှဒိဋ္ဌိအမြစ်ပါပြုတ်တယ်နော်အဲဒါပါပဲပါဏပရိညာစခန့်ရောက်မှဒိဋ္ဌိဘယ်လိုပြုတ်မလဲဒိဋ္ဌိအမြစ်ပါပြုတ်တယ်အဲ့ဒီကျမှ တို့တာပတိမဲကိုရပြီးတက္ကလာနော်။နိဗ္ဗာန်ကိုမြင်နေနိဗ္ဗာန်မျက်မှောက်ပြရတယ်လို့မဆုံနိုင်ဘူးလား။ကောင်းပြီဒီတော့အလုံးသောယောဂီပုဂ္ဂိုလ်တွေကအော်တို့ဟဲ့လားနိဗ္ဗာန်လူရင်းနေဆိုလို့ရှိရင်ဖြင့်ဒိဋ္ဌိဖြုတ်ရမှာပါကလား။ဒိဋ္ဌိဖြုတ်နေတာကိုယ်ကံတို့နိဗ္ဗာန်ရအောင်လှုပ်နေတဲ့လှုပ်ကြည့်ပါလားလို့မသိနိုင်ဘူးလား။အေးဒါကြောင့် อ่าล่ะ32บ่งนี้ก็จี้ไล่ไปเด้อเนาะสวัสดีครับ32บ่งจี้ไล่ดอกฮ้อเบยก็4บ่งเนาะสวัสดีครับลูกบ่งเย่นับปี6ถะเย่9บ่งบ่สิฮู้ล่ะสวัสดีครับเกปองไล่ดอก17บ่งเนาะสวัสดีครับกามา17บ่งขอดาบ่ฮล่ะสวัสดีครับเอ๊ะภิมะปีภิมะบ่งก็20เนาะสวัสดีครับปองไล่ดอก30บ่งสวัสดีครับบรรดาบ่งสิล่ะแล အဲဒီ31ပုံလုံးကိုတဲ့ဟုတ်လားလွှမ်းခြုံပြီးတော့သေသည်ချမ်းချမ်းကြည့်လိုက်တဲ့ခါကြတော့ကဲပုံကူသတ္တဝါငါသတ္တဝါတွေရှိတာလားယုတ်နံမဲရှိတာလား31ပုံထဲမှာပြန်ယောက်ျားမိန်းမလူနတ်ပြိမာတွေရှိတာလားယုတ်နံမဲရှိတာလားဒီမှာရှိတယ်လဲယုတ်နံမဲ နံပြကြောက်တာကနာသနာသမီးတွေလည်းယုတ်နံပဲနော်လူပြည်မှာရှိသမြလူတွေလည်းယုတ်နံနေပဲဟုတ်လားအမေလေးပုံမှာရှိသမြငရေတရဇံပိဋ္ဌာသူရကေခနာလေးလည်းယုတ်နံနေပဲနော်အဲ့တော့30တဲ့ပုံမှာပြင်ဘာသာလင်ရှိပါလိမ့်မလို့ယုတ်နဲ့နံမယ်ရှိတယ်တဲ့ဟောတာကယုတ်နဲ့နံထိုင်ရပါဆိုရဲ့နော်ကောင်းပြီတဲ့ နေပံကိုရောက်ခြင်းလို့ရှိရင်ဖြင့်တဲ့ဟုတ်လား37ကိုတဲ့နှစ်ဖြစ်အောင်လို့ပါတယ်เนาะဟုတ်ပါဘူးครับဟုတ်လားစကြဝဠာတစ်ခုလုံးကြည်လန်းတော့37ဘုံမရှိတာကိုเนาะဟုတ်ပါဘူးครับအဲ့ဒီ37ကိုတဲ့ဩယုတ်ပဲယုတ် net နံမဲရှိတယ်ယုတ် net နံနှစ်ခုပဲရှိတယ်လို့ပထမတည့်အောင်လို့ရမှာเนาะဟုတ်ပါဘူးครับအင်း37ကိုနှစ်မလို့တတ်လို့ရှိရင်အဲ့ဒါဒိတ်တိမပြုတ်ဘူး တေကံရာဒီဒီပြုတ <Yes. S 1> ်ပါမလားပ <Yes. S 1> ြုတ်ပါပါ။အဲတော့အခုလို့ဟောလာစားတဲ့ဖလူတိတဲ့အသ <Yes. S 1> ေးမျိုးမျှမကပဲနော်တရားနာလို့နားနဲ့ကြားပြီးတော့တိတဲ့အသေးမျိုးလောက်မဟုတ်ဖဲနက်ခန္ဓာညာရောက်ပြီးတေကံလာဩစေကြဝလာအနန္ဒဘယ်လောက်ပင်များပြားတော့ညာလဲပဲအချင်းချုံလဲတော့31ပုံရှိတာပဲနော်အဲ့ဒီ31ပုံဆိုတာလဲ ယုတ်နဲ့နာမပဲဟုတ်လားဟုတ်ပါပါဘုရားအဲဒါနှစ်ပဲမရှိဘူးလားမရှိပါဘူးဘုရားအေးအဲ့ဒါကြောင့်မို့ဩပုဂ္ဂိုလ်တ attva ငှာတတ္တဝါမရှိယုတ်နံတန်လည်းရှိတယ်ဟောခန္ဓာညာရောက်သိဖို့မလိုဘူးလားမရှိပါဘူးဘုရားယောက်ျားမိမလူနာပြမမရှိယုတ်နဲ့နာမဲရှိတယ်ဟုတ်ပါပါဘုရားခန္ဓာညာဆိုင်ပြီးတော့ယုတ်တဘောနံတဘောကိုသိဖို့အရေးမကြီးဘူးလားမရှိပါဘူးဘုရားအေးအသက်ကောင်ဝิญဉ္ဇဉ်ကောင်လူပြကောင်မရှိ ဘာသာလည်ရှိပါလေဘုရားယုံ nantan လည်ရှိတယ်အဲ့ဒါကြောင့်မို့ခင်ဗျားတို့နိဗ္ဗာန်လိုချင်ရင်ဖြင်းတယ်နော်ဘုရားဘယ်ကစာမှာလဲဆိုတော့ယုံ nantan တိတာကအစားနော်ဘုရားအဲ့ဒါယုံ nantan တိတာကအစားဟုတ်လားနိဗ္ဗာန်ကိုမရနိုင်ဘူးလားဘုရားအေးဒါကြောင့်မို့ဟုတ်လားအသက်កောင်ဝิญညာကောင်လိပ်ပြားကောင်မရှိ ยุทธนาเมไม่ใช่หรอเป38กูก็2ผิดอ๋อลงຫນ ାଇ ຫມीອັນດີກະຫນີໄປບໍ່ເຕັ້ນຕຶດຍາມມາດຸໂຊເນາະດີຍุทธນານໂຊແດຫນຶ່ງໂກເດຄະມຍາລູກກະຕຶດຜິດອ๋ອຍີ້ອັນເລີອຸແມ່ເດເນາະບາຜິດອ๋ອຍີ້ມາດຸດີຍຸ້ນນານຫນຶ່ງໂກໂຮຫຼາຕຶດຜິດອ๋ອລົງມາຕຶດຜິດອ๋ອບໍ່ລົງມາແລ້ວພະຍາໂຊອໍ យោចောင်းចောင်းណានជូចភេទណានចောင်းចောင်းយោជូចភេទយោណានចောင်းចောင်းយោណានជូរនេះဖြစ်နေបាទឡាเนาะអចောင်းត ਿਆ នេះပြုတ်លុជូរត ਿਆ នេះភេទជូរត ਿਆ នេះភេទដល់ឡဲហ៎ឡាអចောင်းပြတ်တော့ជីជូរត ਿਆ នេះពេកပြែនេះបាទគឡាទៅពីរោខានញ៉ានໃຊពីរោខ្ញុំគ្រូភេទពេកមៀនអំឈីវ៉ាលេម៉េបាមៀនអំឈីវ៉ាមកឡេអីភេទពេកមៀនတော့ຫມန့်เนาะ อ๋อดิผิดๆอย่างเพียงทุกข์กันติสสาบาล่ะลูกเค้าม้ารู้ว่าติห่องโล่มานะเออดะการะผิดๆบิเป็ดๆต้วนลูกอ๋อดันอนิจจตะยาบาล่ะฮึล่ะเปลี่ยนไหลเปลี่ยนไหลเนี่ยพานมาให้นึกเสร็จตันลูกทุกข์ตะยาอีกบาล่ะดะการะอนัตตะระอัตตะมหุเพเน่เนาะอัตถะกองวิญญาณกองเล็บแปลกองมหุฮึล่ะเอราจังมุลูกอนัตตะตะยาอีกบาล่ะฮึล่ะ လက်စအတန်းတော့လဲဒုက္ခသစ္စာပဲတဲ့။ဘာသစ္စာလဲ?ဒုက္ခသစ္စာပါပဲ။အဲဒါရုပ်နာဆိုတော့ကတော့နှစ်ဖယ်ရှိသေးတယ်ဟုတ်လား။ဒုက္ခသစ္စာပါပဲ။ဒီနှစ်ကလည်းယုတ်ကံလည်းဖြစ်ပြနှံကလည်းဖြစ်ပြနော်။မှန်ပါပါဗျာ။ဒါကြတဲ့ဖြစ်ပြဟောဖြစ်ပြသည်တရားလားဒုက္ခသစ္စာလား။ဒုက္ခသစ္စာပါပဲ။အဲဒါဒုက္ခသစ္စာဆိုတော့တိဖြစ်သွားပြီ။နှစ်ကနေပါဖြစ်သွားလဲ။ဒုက္ခသစ္စာပါပဲ။ဟောတဆင်းရင်တဆင်းရင် ဟုတ်လားကဲတက်မလာဘူးလားတက်ပါ့မယ်ဟောတက်ဖြစ်သွားပြီအဲ့ဒီတက်ကလေးကိုမှခမားတို့ကတုံညာဖြစ်အောင်လို့ရမယ်တဲ့နော်။ဘာဖြစ်အောင်လို့ရမှာလဲ။အင်းတက်တုံညာဖြစ်အောင်လှုပ်ရှင်လှုပ်ရှင်ရင်းတဲ့ခမားတို့ညံအောင်ကပြလန့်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 နဲ့ဖြစ်ပြည့်နေတဲ့ဟုတ်လားဒုက္ခသစ္စာကြီးချုပ်သွားအောင်လို့ရမှာနော်။ ဒုက္ခချုပ်အောင်လုပ်ရမှာဒုက္ခချုပ်လိုက်တာနဲ့တပြိုင်နဲ့တိတ်ကံနေတုံညာဖြစ်ပြီးလု့မှတ်ပါတယ်နော်ဒုက္ခချုပ်သွားရင်တိတ်ကံနေဘာဖြစ်သွားလဲတုံညာဖြစ်သွားတယ်တုံညာဆိုတာကနိဗ္ဗာန်နိဗ္ဗာန်ပါဘုရားတုံညာဆိုတာကနိဗ္ဗာန်ပါဘုရားတုံညာဆိုတော့ခင်ဗျားတို့ကဘာမှတန်ဖိုးမရှိတဲ့အရာပဲလို့ဒီလိုမအောင်မင်းနဲ့နော် အဲဒီတုံညာကတုံညာတ္တကိုပြောတာနော်ဒီတုံညာဒီတုံညာတ္တကတရားလာနိဗ္ဗာန်လာတုံညာတုံညာတ္တဆိုတာစိတ်၃နာမဖြစ်ရလဲစိတ်၃နာဟာဗာဒီစိတ်၃နာတွန်းဆိုတော့ယုတ်နံဒုက္ခသစ္စာ၄စိတ်၃နာနော်ယုတ်နံဒုက္ခသစ္စာ၄စိတ်၃ပြီးတော့ဟုတ်လားတန်တိဒုက္ခဆိုရက်ဟုတ်လား အငိမ့်တန်သဘောန <Yeah. S 1> ဲ့ချမ်းသာနေတာအဲ့ဒ <Yeah. S 1> ါတုံညတာတဲ့အဲ့ဒ <Yeah. S 1> ါတခြားလားန <Yeah. S 1> ိဗ္ဗာန်လ <Yeah. S 1> ားနိဗ္ဗာန်ပါဘုရား gain ရှင်တော်ရှင်ရလားအဲ့တော့စကြဝဠာအနန္တကိုဘာဖြစ်အောင်လို့ရမှာလဲ37ဖြစ်အောင်လုပ်37ကတော့ตีပြီးသားပဲเนาะ37ကိုဘာဖြစ်အောင်လုပ်ရမှာလဲ เออแต่วินัยเล็บอย่าอัตตากองเซวากองไม่ชีเนาะอือแต่กะเลถั่วดารู้วินลาดารู้หรอล่ะเล็บอย่างกะเลอ่ะไปပြီးတော့เนาะคนนี้ไอ้เนี่ยมาแล้နေသေးดารู้เอ้อน่ะเนี่ยตะคู่ก็หมอฟูเนาะยุคนันตาเนี่ยอําันชีว่ะล่ะแก33โพมันยุคนันตาเนี่ยอําันชีเด้อဆိုတော့2ဖြစ်ตัวเนาะ2กันနေมาแกยุคนันเนี่ยแล้วဖြစ်ๆတွေဖြစ်ๆတွေဆိုတော့တချမ်းလာ ဖြစ်ပြမှသွားဟုလားဟုတ်ပါပါဘုရားဟောဒုက္ခသစ္စာမှသိသွားပြီဟုတ်ပါပါဘုရားအင်းဒီဒုက္ခသစ္စာဤ ਨੇ နေရတာပြင်ဆင်းရလိုက်တာဒုက္ခချုပ်ရာရောက်ခြင်းမာတော့တယ်အဲ့ဒီလို့မလိုရင်းတဲ့ညာလဲပေါ်ပါရောဟောလားကိုညာဦးမှာဒုက္ခဆိုတဲ့ဖြစ်ပျက်ဒီဖြတ်ခနဲ့ချုပ်သွားလို့ရှိရင် ਨੇ အဲ့ဒါတချံလားနိဗ္ဗာန်ပေါ်လာလာဟုတ်ပါပါဘုရားတုံညာတပေါ်လာတာဘာပေါ်လာတာလဲ เออရှင်ขอชื <laughs> ่อล่ะเอ้าน <laughs> ี่รอหลูยินอัสสะกูเปลี่ยนก๊อกเช็ดฉันแล้วอ๋อโธนิพพานหลูยินรู้ရှင်อัสสะปฐมยุคนั้นตีอ่ะมาบากล่ะอ๋อตีๆฉันๆโบล่ะมั้ยเนาะนิพพานหลูยินรู้ရှင်อัสสะปฐมบาตีอ่ะมายุคนั้นตีอ่ะมาဆိုတော့ห่อนี่มาอวิสสาเด้เนาะอวิสสาဆိုတာตะชันล่ะเด้ โมหะสิทธิไถลาโมหะสิทธิไถลาครับโมหะสติโซนนันเตยาบ่เปียเนาะครับเอออวิสันติเด้ปุคคลตัตตวะงาตระบาลนันเตยาล่ะนันเตยาครับอวิสันติอยากจะมิมาหลุนน่ะเปมาล่านันเตยาล่ะนันเตยาครับอวิสันติตั๊กกังวิญญังกังหลุเปียกังล่ะนันเตยาล่ะนันเตยาครับแกเอออวิสาพอมาเค้าย่ารู้ตั๊กกัญยาทีๆเปยกตัวครับครับพอเปยกตัวล่ะเนี่ย တဲ့ဃာရဆိုတာတရားနာစေရဏလာစေရဏပါစေရဏဆိုတာနံတရားပေါ့ဗျာစေရဏပါဘုရားလောကီကုသိုလ်အကုသိုလ်နဲ့ရှင်နဲ့စေရဏတဲ့အဲ့တော့သင်္ကာရဆိုတဲ့စေရဏလေးဟာဖြင်းတဲ့နော်ပါဘုရားကဲပုဂ္ဂိုလ်တ attva ငါးသူတို့ပါလာတဲ့နံတရားလာစေရဏပါဘုရားယောက်ျားမိန်းမလူ့နိုင်ငံပြည်မှာလာနံတရားလာစေရဏပါဘုရားသက်ကောင်ဝิญညာလိပ်ပြာကောင်လာနံတရားလာ အဲတော့သင်္ခါရနဲ့နန္ဒယာပဲဟုတ်တယ်မလားဟုတ်တယ်ပါဗျာအဲတော့ငါပြုထုတ်တာဟုတ်သေးလားဟုတ်တယ်ပါဗျာငါစေရနာကိုဟုတ်သေးလားဟုတ်တယ်ပါဗျာအဲတော့ငါပြုထုတ်တာလည်းမဟုတ်ငါစေရနာလည်းမဟုတ်စေရနာတိနန္ဒယာဟုတ်တယ်ပါဗျာအဲတော့သင်္ခါရပစ္စယဝိညာဏတဲ့သင်္ခါရကြောင့်ဝိညာဉ်ဖြစ်တော့ဝိညာဉ်စရံတရားလားပရိသေစိတ်လားသိသိသိပါဗျာသူလည်းနန္ဒယာပဲနော်ဟုတ်တယ်ပါဗျာသူလည်းနန္ဒယာပဲ เอ่อโพธิวิญญาณนี่โซราละนันเตยอะวะเนาะครับเออพระฤษีวิญญาณและนันเตยโพธิวิญญาณและนันเตยซะรออ๋อดิวิญญาณดิเดปุกฏตัตตวะงาตตวะละนันเตยละนันเตยครับหลุน่ะเปมมาล่ะယောက်จ้าเมมมาหลุน่ะเปมมาละนันเตยละนันเตยครับตะกอนวิญญาณก๋หลุเปยก๋ละนันเตยละนันเตยครับนันเตยอะวะเนาะ အဲ့ဒီတော့နော်ဒီစိတ်ကလေးကိုအတက်ကောင်လေးပဲဝิญဉဏ်ကောင်လေးပဲလက်ပြကောင်လေးပဲလို့စွဲသေးလားစွဲသေးလားဘုရားဟောပုထုဇဉ်တွေကဒီစိတ်ကလေးကိုဟုတ်လားစိတ်လို့မတည်ပဲနဲ့စိတ်ကလေးကနန္တရားလို့အမှန်ကိုမတည်ပဲနဲ့နော်စွဲသေးလားဘုရားဒီစိတ်ကလေးကိုပဲဟုတ်လားအတက်ကောင်လေးပဲဝิญဉဏ်ကောင်လေးပဲလက်ပြကောင်လေးပဲလို့စွဲလန်းရတာကိုဘုရားနော်စွဲသေးလားဘုရားအဲ့ဒါလို့စွဲလန်းတာတရားလားအတ္တဒိဋ္ဌိလား အဲ့တော့စိတ်ကလေးဟာစိတ်ကလေးပဲနံတရားပဲနော်သေပါပါဘုရားအတ္တကံဝိညာဉ်ကံလက်ပြကံဆိုတာငိုခရက်ကမရှိတာရှိတာပါဘုရားသဘောပါရင်လားသဘောပါပါဘုရားအေးဒါကြောင့်မို့ဝိညာဉ်ဝိဉာဉ်ဆိုရာသေးတဲ့ဟုတ်လားအဲတက်ကံဝိညာဉ်ကံလက်ပြကံလာနံတရားလားနံတရားပါဘုရားဝိညာဉ်ကြောင့်နာရုံမဖြစ်ဘူးလားရှိတာပါဘုရားဟောဟိုဒီမှာနံဆိုတော့ဝေဒနာတင်ညာတင်ခါရပါเนาะ အဲ့တော့ဝေရဏတញ្ញာတင်္ခါရဆိုတဲ့ဒီဟာလည်းပဲတခြားလားနန္တရားတွေပဲလားကဲဒီဘက်ကယုတ်ဆိုတာလဲဟုတ်လားအသက်ကောဝิญညာကောလားတဲ့ယုတ်တရားပဲလားယောက်ျားမိန်းမလူနတ်ပြမလားယုတ်တရားပဲလားကဲအသက်ကောဝิญညာကောလိပ်ပြောင်းအောင်လားယုတ်တရားပဲလားအော်အဲ့ဒါကြောင့်မို့လို့37ပုံမှာဘာသာလင်ရှိတာတော့ นานเนี่ยยกเผยสีเด้อหึล่ะเออเตยๆช้าๆเอ้อนี่เด้อเค้าย่าทุกก็บ่าโล่เอามาแล้วซะรอเอิ่มสัจจวะลานันอนันต33องค์ซะรอกูก็แล้ไม่อยากฮู้ชื่อบัวที่ทางนั้นก็อยากฮู้แก่มันพอเปียอะคู่กูก็ไม่อยากฮู้ดาบอกดาหึล่ะกูก็แล้ไม่อยากฮู้กูก็แล้ญศีเนี่ยบ่เมียนญศีเนี่ยบ่เมียนมีติเด้เมียนนายเนี่ยนี้สีเด้เนาะเมียนนายเนี่ยนี้ก็บ่าแล้ซะรอ သမန္တိကလေးထူတော်မူတော့ကိုယ်ခန္ဓာစိုက်ကြည့်လိုက်ကိုယ်ခန္ဓာစိုက်ကြည့်လိုက်တဲ့အခါကြာတော့ के ပုဂ္ဂိုလ်တ္တဝံငါသူတ္တဝံတွေ့มารလားနੰနဲ့ရုပ်တွေ့มารလားဉာဏ်ကလေးသာမှိတ်ပြီးတော့ကိုယ်ခန္ဓာစိုက်ကြည့်လိုက်တော့ယောက်ျားမိမလူน่ะပြင်มาတွေ့มารလားနੰနဲ့ရုပ်တွေ့มารလားအသက်ကောင်ဝิญညာလေးပြကောင်တွေ့มารလားနੰနဲ့ရုပ်တွေ့มารလားအဲတော့31ပုံ စัจจဝဠန္နာတည်းမှာအပါဝင်ဖြစ်တဲ့ကိုယ်ခန္ဓာအတွင်းကိုတလံမြောက်လို့ရှိတဲ့ကိုယ်ခန္ဓာဒီပင်နာယုတ်ဤကံအမှန်ပါကလားလို့ဟုတ်လားဒီလိုသိလိုက်တာနဲ့တဲ့ကဲစัจจဝဠန္နာ33ခုရှိရှိသည်းမြအာလောဟသက်ရှိသည်းမဲ့လောကကြီးတစ်ခုလုံးဟာယုတ်နံမဲ့ရှိတယ်ဆိုတာကဲအကုန်သိမသွားဘူးလား ດີລະບໍအဲ့တော့ပင်လေသမုဒ္ဒရာ၄ຊင်းဆိုတာအမတန်ကြည်ပျောပါတယ်နော်အမတန်နဲ့ရှမ်းပြီးတော့အမတန်မကြည်ပျောဘူးလားကြည်ပျောပါတယ်ခပါသည်တဲ့သမုဒ္ဒရာကံစက်ကနေပြီးတော့ခမရို့ပင်လေရေသမုဒ္ဒရာရေလေးကိုလက်ခုပ်လင်းနဲ့ခတ်ပြီးတော့တောက်ကြီးလိုက်တော့ဘယ်လိုຢတာရှိမှာငံမှာပေါ့နော်ဟုတ်တယ်မလားအဲ့တော့ပင်လေကံစက်ကနေခတ်ပြီးတော့တောင်းလေတောင်းလေတော့ငံမန်းတည်တာ ਨੇ အာပင်လေရေအကုန်လုံးနော်ဟုတ်ပါပါဗျာဒါသမုဒ္ဒရာရေအကုန်လုံးဟာငန်နေဆိုတာသိမသွားဘူးလားဟုတ်ပါပါဗျာအဲ့ဒီလိုပါပဲနော်ဟုတ်ပါပါဗျာဒီကိုယ်ခန္ဓာလောက်ရှိတဲ့ကိုယ်ခန္ဓာနဲ့ညာဆိုင်ကြီးလိုက်တာ ਨੇ ဩပုထုဇဉ်เนี่ยอายุมากနေတာပါလားအသက်កောင်ဝิญญဉ်កောင်เลပြកောင်ဆိုတာတကယ်မှမရှိဘဲ ਨੇ ကိုယ်ခန္ဓာနဲ့ကြီးလိုက်တော့နန်းတဲ့ရုပ်ပဲရှိပါကလားလို့ကိုယ်ခန္ဓာတစ်ခုကိုအမှန်သိသွားလို့ရှိရင်ဟုတ်လား แกดุษฎิปบุรุษเจจะวะลันอนันตเนาะอกุณလုံးဟာยုတ်နဲ့นํามาပဲဆိုတာซုံဖြาเจ็มชาနိုင်มุล่ะครับแกသဘောปายล่ะครับอรณานยုတ်ย่องตาลายระณังဖြစ်ปุล่ะครับแกตาลายระณนาဆိုတော့อารณะ6บาบ่เปียเนาะอารณะ6บาก็เลยเตะตะชะลันนันเนี่ยยုတ်เพล่ะอารณะ6บายုတ်นําဖွင့်ไล่တော့เนาะ ยุคนั้นนานมั้ยไอ้တော့อาหารณะ6บันตีเด้ปุคกุตันตวะงาธุรวะล่ะเด้นานเนี่ยยุคเพลล่ะ6องค์ญาติมิมะลูนะเปมาลานนานเนี่ยยุคเพลล่ะอาหารณะ6บันตีตักกองวิญญาณกองเลือดปยากองล่ะนานเนี่ยยุคเพลล่ะแกนานยุคเพลใช่ล่ะเวเนาะแกตาลายรณะฌองผัดตําไม่ผิดพูล่ะ ခန္ဓာဆိုတာစတေသိမ့်နံကလေးပဲเนาะဟုတ်ပါဘုရားအဲ့တော့ဖတ်တဲ့ဒီဟုတ်လားပုဂ္ဂိုလ်တ္တဝါငါသူတို့ဘာလာနံတရားပဲလားဟုတ်ပါဘုရားယောက်ျားမိန်းမလူနှပြမှာလာနံတရားပဲလားဟုတ်ပါဘုရားအတ္တကံဝิญညာလိပ်ပြာကောင်းလာနံတရားပဲလားဟုတ်ပါဘုရားနံတရားပဲเนาะဟုတ်ပါဘုရားကဲအတ္တပစ္စယဝရဏဆိုတော့ဝရဏဆိုတာလဲတဲ့ဟုတ်ပါဘုရားနံတရားပဲဟုတ်လား အဲ့တော့ဝေဒနာတည်းတက်ကောင်ဝิญญานကလိပ်ပြာကလာနံတရားပဲလားကဲရှင်းောရှင်းရလားဟေးဒါကြောင့်မို့ဘာပဲခံစားခံစားနော်ဝေဒနာဆိုတဲ့ခံစားမှုမှန်တယ်မြတ်ဟုတ်လားကဲငါခံစားတာလားတဲ့နံတရားလားရှင်းအဲ့ဒီလိုបန်းချပြီးတော့သိ वो မလိုဘူးလားဝေဒနာရောင်းတဏဖြစ်ပြန်တော့တဲ့နော် เออตนะဆိုတာလေลောဘစိတ္တေသူလဲนันเตยาကလေးပဲเนาะအဲ့တော့တนะဆိုရဲလူကျင်မှုတိ့ပုဂ္ဂိုလ်တတဝငါသူတို့ပါလားนันเตยาပဲလားนันเตยาပါပဲယောက်ျားမင်းမလူနာပြမလားนันเตยาလားนันเตยาပါပဲတนะသည်တက်ကောင်ဝิญညာလေးပြကောင်လားนันเตยาလားนันเตยาပါပဲကဲရှင်းကိုရှင်းရင်လားရှင်းပါရဲ့အဲ့တော့လူကျင်မှုခင်မင်မှုဟုတ်လား ตองต้ําหมู่ဟုတ်လားตาญาမှုတွေမှန်သမညเนาะအဲ့ဒါတွေဟာနန္တရားတွေပဲเนาะအဲ့တော့ឧបဒံတဲ့ဟုတ်လားឧបဒံဆိုတော့တဏ္ဍနဲ့ဒိဋ္ဌိပေါ့ဗျာအဲ့တော့တဏ္ဍနဲ့ဒိဋ္ဌိဟာလည်းတခြားလားနန္တရားပဲလားနန္တရားဆိုတော့စွလံမှုឧបဒံတိဟုတ်လားပုဂ္ဂိုလ်တတ္တဝငါသတ္တဝလနန္တရားလားယောက်ျားမိန်းမလူနတ်ပြိမာလနန္တရားလား ဆွဲလန်းမှုဥပါဒံဒီအတက်ကောင်ဝิญညာလိပြကောင်လမ်းနန္တရားလားကဲဥပါဒံလည်းနန္တရားပဲအဲ့တော့ဥပါဒံဆိုတဲ့ဆွဲလန်းမှုကိုငားလို့ဟုတ်လားယူလိုက်ဆွဲလန်းလိုက်လို့ရှိရင်တကြမ်းလမ်းသက်က္ကရာဒိဋ္ဌိလားအဲ့ဒီသက်က္ကရာဒိဋ္ဌိဖြစ်တာဒီတဲ့ဟုတ်လားတကြမ်းလမ်းယုံຫນာမသိလို့လား အရာယုံနာအမှန်မသိလို့တက်ကံရဒိဋ္ဌိဖြစ်တယ်နော်ဥပါဒါယံကာမဘဝဖြစ်ပါတယ်တဲ့နော်ကာမဘဝဆိုတာစေရနာနံပဲဟုတ်လားအဲ့တော့ကာမဘဝဒီပုဂ္ဂိုလ်တ္တဝံငါသူဘာလားတဲ့ယုံနာမယ်လားနံတရားပဲလားစေရနာဆိုတော့နံတရားလေးပေါ့ဗျာအဲ့တော့ကာမဘဝဒီပုဂ္ဂိုလ်တ္တဝံငါသူဘာလားနံတရားပဲလားခဲသူလဲနံတရားပဲ စရင်နာကိုပြနော်ပါပါကမ္မဘဝကြောင်းဇာတိဖြစ်တယ်ဇာတိဆိုတာဘဝတစ်ခုမှအစာဥဆိုတာပေါ်လာတဲ့ယုံနာနေကိုပြောတာနော်အဲ့တော့ဇာတိဆိုတာလဲတရားလာယုံနာမယ်လားအဲ့တော့ဇာတိဆိုတာပုဂ္ဂိုလ်တတ္တမငါသတ္တဘာလားယုံနာမယ်လားဟင်းဇာတိသည်ယောက်ျားမိန်းမလူနဗျမလားယုံနာမယ်လားဇာတိသည်တက္ကဝိညာဉ်ကလေးပြာကလားယုံနာမယ်လား ยุบหนํามั้ยเนาะอ้าวครับๆอ่าเค้าพี่เนี่ยเบ็ดเนี่ยยุบหนํายุบหนําเนี่ยคณะน่ะอม้อขําပြောนี่ป่ะเลยมะรุงลูกไม่อ้อมนี่นะเอิ่มเค้ามีรุน้าได้มาซွဲပြီးတော့ဟုတ်ล่ะนะลงทาได้โกยุบหนําဆိုเรอติเตียนเลยกตัวออกลูกดีก็อม้อขําပြောนี่ล่ะตู่ๆๆပြောเลยฮะฮอดอี nga 17ปันลูกยุบหนําเมียวဆိုปีดว่าหรอครับหรอมั้ยล่ะ ရှင်တော်ရှင်းရင်လားရှင်းပါတယ်ဘုရားအဲ့တော့ဇာတိကြောင့်ဇရာမရဏမဖြစ်ဘူးလားရှင်းပါတယ်ဘုရားဟုတ်လားဇရာဆိုတာယုတ်နံတို့ရင်ချင်းအိုရင့်ပေါ့ဗျာမရဏဆိုတာယုတ်နံတို့ပြည့်ချင်းတည်ချင်းနော်အဲ့တော့ဇရာမရဏဆိုတာလားတချမ်းလဲယုတ်နံနေပဲလားဟုတ်ပါတယ်ဘုရားအော်အိုသေးရဲ့ဆိုတာဒီတဲ့ပုဂ္ဂိုလ်တတ္တဝါငါသတ္တဝါလမ်းယုတ်နံအိုသေးတာလားရှင်းပါတယ်ဘုရားဇရာမရဏဆိုတာဒီ ရောญาမိမလူနာပြမလားရုံနာမယ်လားအိုသေးတယ်ဆိုတာဒီသက်ကောင်ဝဉဉံကံလေးပြကံလာရုံနာမယ်လားကဲ32ခုမှာတော့ရုံနာမယ်ရှိတယ်ကဲရှင်းဟောရှင်းရလား32ပုံလုံးမှာရုံနာငအပိုးဟောလားအသက်ကောင်ဝဉဉံကံလေးပြကံဆိုတာခင်ဗျားတို့ရှင်းအကြည့်စမ်းရှိပါမလား အဲ့ဒါရှိတယ်လို့ယူနေတဲ့လူတွေဟာအဲ့ဒါပုထုစင်တွေနော်ရှိတယ်လို့အသက်ကောင်ဝิญဉ်ကောင်လေးပြကောင်မရှိဘဲနဲ့ရှိတယ်လို့ယူနေတဲ့လူတွေဟာမိစ္ဆာဒိဋ္ဌိတွေသဘောပါရဲ့လားဩော်ဒါကြောင့်မို့နော်သစ္စာဝလာနန္ဒာဟိုအကျဉ်ချုပ်လိုက်တော့37ရတယ်နော်37ကိုအခုအကျဉ်ချုပ်လိုက်တော့ရုပ်နဲ့နာမည်မရာဘူးလား แกสิงขอชื่อล่ะสวัสดีครับเอ๊ะไอ้เนี้ยတော့တာကဟောလာအကျယ်သဘောနဲ့ပြောပြတာเนาะสวัสดีครับအလုံး31ပုံအကုန်လုံးရုပ်နှံလို့ပြောပြတာအဲ့တော့ဒီဘုရားဒီခန္ဓာကိုဒီဘုရားဒီခန္ဓာကြီးရဲ့ရုပ်နှံဖြစ်ပုံကိုပြောကြအောင်ဆိုရယ်ဆိုတော့ဟောဒီမှာ လွန်လိပြီးသောတိတ်္ကံလားတိဗ၀ရုံ nga တဲ့ခမ ्या တို့ကျွတ်တို့ဒီတစ္စာတိခဲ့ပါရဲ့လားသိပါပါခင်ဗျာတစ္စာလေးပါမတိတာမသိပါပါခင်ဗျာဝိဇ္ဇာကတစ္စာလေးပါမတိတော့ဟောဒီတဏကဘုံဘွားကိုမတောင်းတဘူးလားတောင်းပါပါခင်ဗျာဘုံဘွားကိုလိုချင်တယ်တောင်းတတယ်တောင်းတပြီးသက္ကံလားឧបာဒါ nga ဘုံဘွားကိုမဆွဲလန်းဘူးလားဆွဲလန်းပါပါခင်ဗျာဆွဲလန်းတော့သင်္ကာရဆိုတော့ကဲဒါနာတီလကုသိုလ်တွေမလိုဘူးလား ทานาธิลากุตุริลุลุเตခံကြာတော့ဝိစားပစ္စယတင်္ခာရပါဘုရားကဲတင်္ခာရပစ္စယဝิญญานังပါဘုရားဝิญญานนังဆိုတော့ဝิญญานဉောသာလနာဖတ်္တဝေရဏဟုတ်လားပါဘုရားအဲ့ဒီတော့ဒီတင်္ခာရကြောင့်ဒီဘက်မှာကဲဝิญญานဉောသာလနာဖတ်္တဝေရဏဆိုတဲ့ခန္ဓာ၅ပါအကျိုးတရားတွေပေါမလာဘူးလား အဲ့တော့မြတ်စွာဘုရားတခင်ကိုရုဏ်ျကြီးကတဲ့နော်ဒီတုတ်တံဤအနေနဲ့ဝိညာဏနှယုတ်တက်လိုက်နေတာဖတ်တာဝိရဏလို့တန်းစင်ပြီးတော့ဟောထားတာပါတဲ့နော်ဟုတ်ပါပါဘုရားအေးစပယ်ပင်ကစပယ်ပွင့်လေးတွေနော်စပယ်ပန်းလေးတွေခူးပြီးတော့ဒဝဉျင်းကြိုးကလေးနဲ့ตีလိုက်တော့တန်းစီမနေဘူးလားဟုတ်ပါပါဘုရားဒီလိုပဲဘုရားကလည်းတုတ်တံဤအနေနဲ့ဝိညာဏနှယုတ်တက်လိုက်နေတာဖတ်တာဝိရဏလို့ ဟုတ်လားတန်းစင်ပြီးတော့ဟောထားတာနော်သဘောတောလေတကယ်တပါဝတကယ်ဖြစ်စင်ကတော့ခန္ဓာ၅ပါးတပောင်းနဲ့ဖြစ်တာလေနော်ခန္ဓာ၅ပါးပါလေတပောင်းနဲ့ဖြစ်တာတဲ့အဲ့ဒီတော့ဟုတ်လားဝိညာဉ်ကဲဝိညာဉ်ကတခြားလားဝိညာဉ်နဲ့ခန္ဓာလားကဲဝိညာဉ်ပြီးတော့ဒီက นะဟုတ်လားนันဆိုတာကဝေဒနာติญญะตินคาหะဘယ်နှပါရတော့3မှာนันကဝေဒနာติญญะตินคาหะကဲยุกก็รูปะขันนะบ่ยาตัวยุกขันนะပါเบะเนาะก๋อมมีไอ้တော့ตะลายะระนะเด้ဟုတ်ล่ะสอายระนะဆိုတော့อายระนะက6บ้าไม่สิหูล่ะ อายนะ6บาก็บาเลยนะภัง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  เออเสยจีဆိုတော့တချမ်းလားဝိညာဉ်เนี่ยခန္ဓာလားအင်းစိတ်ဖြစ်มาတော့ရှင်มองရှင်แม่စติတိတ်ဒီကလဲတစ်ခါတော့မပါဘူးล่ะပါတယ်ခါじゃတော့အဲ့ဒါဝေဒနာတញ្ញာတခါတာလဲပါပြီးသားဟုတ်လားအဲ့ဒီတော့อารณ6ပါဆိုတာလဲတချမ်းလားခန္ဓာ5ပါပဲလားခန္ဓာ5ပါပဲเนาะကဲဖတ်တာတဲ့ဟုတ်လားဖတ်တာက စရတိနံတရားကလေးဆိုတော့သူကတချမ်းလားသင်္ခါရဲခန္ဓာလားသင်္ခါရဲခန္ဓာပါဘုရားသူကစတေသိ92ပါးတဲ့မှာဝေဒနာတញ្ញာနှုတ်လို့ပြောတာကိုပြရနော်ဘုရားဘုရင့်နဲ့ခန္ဓာနဲ့သင်္ငယ်ခန္ဓာကအရင်ယူပြီးသားဆိုတော့ကြံတဲ့စတေသိ90တဲ့မှာဖတ်တာမပါဘူးလားဘုရားအဲအဲ့ဒီဖတ်တာကသင်္ခါရဲခန္ဓာခန္ဓာလည်းသင်္ခါရဲခန္ဓာပါဘုရားကဝေဒနာကတော့ เวรณะขันนะเวรณะก็เวรณะครับก็มีแต่ที่เราวิญญาณอยู่ตักลายในภัตตะเวรณะเกอจินชุ่งไล่ดอกขันนะ5บาขันนะဖွတ်ไล่ดอก5บาไม่อยากอูล่ะดีขันนะ5บาติแต่เกตะกั่วตะบี้สิผิดล่ะตะบ่องเนี่ยผิดล่ะตะบ่องเนี่ยผิดอ่ะหรอล่ะ အဲ့တော့ကောင်းပြီတဲ့ခုခန္ဓာ၅ပါးရပြီဆိုတော့ဒါကပစ္စုပန်ခန္ဓာ၅ပါးပါခန္ဓာ၅ပါးဘာခန္ဓာ၅ပါးလဲပစ္စုပန်ခန္ဓာ၅ပါးပါဘုရားဟောဒီမှာပစ္စုပန်ကလားလုံးမပါဘူးလားပါဘုရားအဲ့ဒါយ៉ាងဝိပဿနာဆိုတာကနော်ပါဘုရားကြည့်အတိတ်ခန္ဓာ၅ပါးရှိရမှာလားပစ္စုပန်ခန္ဓာ၅ပါးရှိရမှာလားအတိတ်ခန္ဓာ၅ပါးတော့ပြက်ခဲ့ပြီကြောက်ခဲ့ပြီဘုရား ជាធ្វើលុមីអាចទៅเนาะຢ່າទេล่ะមិនអាចទៅបានပါ။អើរអ្វីបទនាဆိုថាអនាគខណ្ឌណា5បឈូកមកឡាបិសុពផាន់ខណ្ឌណា5ឈូកមកអនាគខណ្ឌណា5ဆိုថាបអមបអមឡានទេវិញមិនអាចទៅបានပါ။អើរឈូកលុយបានមកឡាមិនអាចទៅបានပါ။អើរលក្ខិពិសុពផាន់ខណ្ឌណា5ឈូកយកមកអើពិសុពផាន់ខណ្ឌណា5ဆိုថាលទេเนาะគេ ဒီဘက်ကရုပ်ခန္ဓာဝေဒနာခန္ဓာသင် ्ञ ေခန္ဓာသင်္ကာရခန္ဓာဝိညာณခန္ဓာကဲဒီ4ပါးက NaN ဟုတ်လ <laughs> ားရုပ်ခန <laughs> ္ဓာကยกကဲအချင်းချုပ်လိုက်ပြန်တော့လေ NaN ยกภาษาลินရှိတော့ NaN နဲ့ยกပဲမရှိဘူးလားအဲအဲ့ဒါเจ้าหมูโล่ဟုတ်လား ဒီနာန်နဲ့ယုတ် गो တဲ့ပိုင်းချပြီးတော့တိအောင်လှုပ်ပါတဲ့နော်နာန်နဲ့ယုတ်မှာပိုင်းချပြီးတိအောင်မလှုပ်နိုင်လို့ရှိရင်သေကံယဒိဋ္ဌိပြုတ်ပါမလားသေကံယဒိဋ္ဌိအတ္တဒိဋ္ဌိမှာမပြုတ်လို့ရှိရင်တောတာပတိမေကရပါမလားတောတာပတိမေမှာမရလို့ရှိရင်နိဗ္ဗာန်ကြီးကိုမြင်ပါမလားအော်နိဗ္ဗာန်မြင်ဖို့အရေးနော် နိဗ္ဗာန်မြတ်မှာပြုနိုင်ဖို့အရေးမှာပြင်ဟုတ်လားအစပထမဘာသိရမှာတော့နံရုပ်ပိုင်းဆိုင်သိရမှာပါပိုင်းဆိုင်သိရမှာတော့အဲ့ဒီတော့ဒါကရူပက္ခန္ဓာနော်ရူပဆိုတာဖောက်ပြန်တတ်တဲ့သဘောရူပဆိုတာခန္ဓာကအစုနော်ရူပက္ခန္ဓာ ញាមលូចជារបផោចបានតែតបអស់គឺអីដល់ដាកបិសោបមរូបេខានាឈឺមកស្រាប់គោខានាពេលគញានលើយកមកเนาะគោខានាពេលញានលើလိုက်တော့កែខានាដែរមកផោចបានតែតបរីមិនត្រីយាហ៊ូឡាប៉ារីផោចបាននេះបាលីមរងបើលុញញានផោចបាននេះបាលីមរងស្រាប់អូខានាដែរមកអគុពុលៃតាអៃឡៃតាဟုတ်ទេមឡា အဲ့ဒါလည်းတကြံလဖောက်ပြန်နေတာလားဟုတ်ပါပါအင်းချွေးတွေကထွက်နေလိုက်တာနော်တွညာဆိုလိုက်တွနေရ၆လိုက်အဲ့ဒါတကြံလဖောက်ပြန်နေတာလားဟုတ်ပါပါဟေးအဲ့တော့မာလိုက်ပြောလိုက်လေဖောက်ပြန်ခန္ဓာထဲကြည်လိုက်တော့ဟုတ်တယ်မလားဟုတ်ပါပါကြံလနှုလိုက်လေဖောက်ပြန်ဟုတ်လားဖွယ်စည်းလိုက်ယူစည်းလိုက်ကိုဟုတ်ပါပါတွနေရခေါင်းကအုံသလိုခဲသလိုနဲ့ဆိုတော့ အဘောဖြည့်သွင်းသွားတာဟုတ်လားတောညာချွေးတွေယိုစီးလာပြန်ပြီဟုတ်လားနှာရည်တွေယိုလာပြန်ပြီဆိုတော့ယိုစီးအဘောမဖောက်ပြန်ဘူးလားဖောက်ပြန်တယ်ခင်အဲ့တော့တောညာခန္ဓာရည်ကတရှင်ရှင်နဲ့ဟုတ်လားအပူငွေ့တွေထွက်နေတယ်ဆိုတော့အေးလိုက်ပူလိုက်လည်းမဖောက်ပြန်ဘူးလားဖောက်ပြန်တယ်ကဲခန္ဓာရည်ညံစကြည်လည်းတော့လှုပ်လှဲ့ញည်လည်းသဘောကမတွေ့ရဘူးလားကဲအဲ့ဓာရည်ကတခြားလားဖောက်ပြန်နေတယ် အဲ့ဒီဖောက်ပြန်တတ်တဲ့သဘောတည်တရားလာယုတ်လာယုတ်ဆိုတာကပါဠိပြစကားပေါ့ဗျာအဲ့တော့ယုတ်လို့အတန်ကြားလိုက်တာနဲ့အော်ဖောက်ပြန်တတ်တဲ့သဘောပြောတာပါလားလို့သိရမယ်နော်ဖောက်ပြန်တတ်တဲ့သဘောလို့အတန်ကြားလိုက်တာနဲ့အော်ယုတ်ကိုပြောနေတာပဲလို့သိရဘူးလားကဲအဲ့ဒါကြောင့်မို့လို့ခန္ဓာညာလှဲ့ပြီးတော့ဖောက်ပြန်တတ်တဲ့သဘောတွေ့အောင်ရှာဟုတ်လား အဲ့တော့ပေါက်ပြန်တတ်တဲ့သဘောတွေ့ပြီဆိုလို့ရင်အော်ငါတော့ရုပ်ကိုမြင်ပြီဟုတ်လားကဲရှင်းောရှင်းရင်လားကဲဟောတာကဝေဒနာခန္ဓာနော်ဝေဒနာဆိုတာခံစားတတ်တဲ့သဘောဝေဒနာဆိုတာခံစားတတ်တယ်ဟုတ်ပါဘူးခန္ဓာကအစုကဲခန္ဓာရဲ့ကြည်လိုက်တော့ခံစားတတ်တဲ့ဝေဒနာတွေစုမနေဘူးလား สู่နေเลยဆိ oui ုတာတလဲစီဖြစ်နေတဲ့သဘေ uh ာပါနေပြီဗျာနော်ဟိအဲ့ဒီတော့ခန္ဓာတွေမှာကြည့်လိုက်တော့အင်းချမ်းတာတာခံစားတာကမရှိဘူးလားမရှိပါဘူးပြီဗျာကြဲစင်းစင်းရဲရဲခံစားတာကမရှိဘူးလားမရှိပါဘူးပြီဗျာအလယ်လခံစားတာကမရှိပါဘူးပြီဗျာဩအဲ့ဒါကြောင့်မို့ခံစားတတ်တဲ့သဘောတည်းတချမ်းလားဝေဒနာလား ไอ้หนอเวรณาကခံစားတတ်တဲ့သဘောခန္ဓာကအဆူကောက်မိတဲ့ဒီတော့ငါခံစားတာလားတဲ့ခံစားမှုဝေရနာပေါ်တာလားဟိုငါတဏ္ဍာမခံစားမှုဝေရနာနန်တရားကလေးပေါ်တာပဲဒီလိုအမှန်မသိပဲနဲ့ငါခံစားတယ်လို့ယူလိုက်ရင်ဗာဒိဋ္ထိပါလေဝေရနာကတက်္ကာယ nga khan sa de lu yui lai da ga deithi paung lai do teka ya deithi no a da ja mo a man ma ti yin deithi phit de a man ma ti yin ke a man ma ti da jao sia kaung song bae so da paw la bi la ke shin ko shin yin la thot du ba de dewe ma nge tin ye khanda de တညာဆိုတာမှတ်သားတတ်တဲ့သဘောခန္ဓာကအစုတညာဆိုတာခန္ဓာကအစုခင်ဗျားတို့ကျွတ်ကျွတ်ခန္ဓာတွေကိုညာလှဲ့ကြည့်နော်အဲ့တော့ဟုတ်လားဒီညာတပริญญาဆိုတာကညာတပริญญาအနုစားအရင်စားဆိုတာနှမျိုးရှိတယ်နော်ဘယ်လိုလဲဆိုတော့ အခုလို့တရားဟောလို့ခမရို့နားထဲကကြားပြီးတော့ဩအသက်កောင်ဝิญញ្ញកောင်លេប្យកောင်မရှိဘူး NaN ရောက်ပဲရှိတာပဲလို့အဲ့ဒီလို့သိတာကလေအဲ့ဒါကအนู ዛ ညာတပရိညာခေါ်တယ်เนาะ NaN နာတိស ாதி ទីတဲ့ညာတပရိညာបို့យ៉ាសារីទិនလို့សារីផတ်លို့ဩအသက်កောင်ဝิญញ្ញកောင်លេប្យកောင်မရှိဘူးယောက်ျားမိန်းမမရှိဘူးយុណេနာមមិនရှိတယ်လို့ ဒီလိုခန္ဓာညာမရောက်သေးပဲ ਨੇ နော်အဲ့ဒါပါဘုရားအင်းစားရဲ့စတ်တက်ပြီးတော့သိတဲ့အတိတရားနာလို့သိတဲ့အတိမျိုးကနော်အဲ့ဒါကအနုစားညာတပရိညာညာတပရိညာတော့ဟုတ်တယ်သူသို့နုသေးတယ်ပြောတာနော်အဲ့ဒီကနေတစဉ်ခွဲခန္ဓာညာစိုက်ပြီးတော့ကြည်လိုက်တဲ့ခါじゃတော့မှာဟုတ်လားကဲခုနကပြောသလိုဖောက်ပြန်တတ်တဲ့သဘောကိုညာနဲ့မမြင်ဘူးလား ขันธ์5ตัดได้ตบอတွေကိ大大大ုညံเนี่ยไม่ตွေปูล่ะเอมัดตัดได้ตบอတွေကိုแล้วညံเนี่ยไม่ตွေปูล่ะเอมัดตัดได้ตบอကိုညံเนี่ยตะแกตွေปิสู่มาดาปิเสกขะညံลูกขอราบ่เอยนะเออ้ายอะมัดตัดได้ตบอဆိုแล้วติญญะขันนะကိုညံเนี่ยตะแกตွေไล่တော့มาอะห่ามาอิญซาญาณตปัญญาဖြစ်ตัว ญาณขันนะญาณย่อมญาณตปริญญาหรอครับย no? ินเจ็ดญาณตปริญญาผิดไม่ตัวหูล่ะครับเอ้ไอ้นี่หนูแลชื่อได้นะครับอ้าวตะสินน่ะตะสินดายินเจ็ดยาราบ่ยาเนาะครับแต่จําโมติญญากมัตะตัดได้ตะบอขันนากอสุครับอ้าวมัตะตัดได้ตะบอนี่ไม่ชื่อหูล่ะครับอเสญเห็นและอเสญมัตะได้หรอครับ เออบาย่างเล่เบะเปิโลซินเล่เบะม่มัดตาฮุล่ะม่มัดตาฮุล่ะอตันก็ม่มัดฟุล่ะม่มัดตาฮุล่ะอนั่นไหนแลม้วยเองแลม่มัดฟุล่ะม่มัดตาฮุล่ะอะย่าตาริก็ม่มัดตาฮุล่ะตวิดษยาริแลม่มัดตาฮุล่ะจันตวิดษยาริก็ม่มัดตาฮุล่ะอายุ60กุหมัดตาเบเนาะเออายุน60หมัดตะเนี่ยตะจาลันตินเน่ขันนาล่ะ โอ้อัยョンโชบาวง่มัดตัดได้ตะโบกลีม่ゃบาล่ะดาลียาเปนันเตียเลบาล่ะลูกอําันติตัวรู้สิยิงตึกกันยาเด็ดที่ไม่ป يو รู้ล่ะเออดีลูกอําันไม่ตีแต่หละปุฏุเซนนี่ซုံล้งงานนี่ดีลูกอําันไม่ตีแต่บาตาจ้าฤาจ้าတော့หึงานมัดเดหละมัดเดဆိုระอัตตกองวินญานกองเล็บยากองลียามัดทา ဟုတ်လားကဲဒီလိုအယူမှားများရဘူးလားအေးအဲ့ဒါကြောင့်မို့သင်ညေခန္ဓာကတက်္ကရာယသင်ညေခန္ဓာကတက်္ကရာယမှတ်သားတတ်တဲ့သဘောကတက်္ကရာယမှတ်သားတတ်တဲ့သဘောကတက်္ကရာယအင်းမှတ်သားတတ်တဲ့သဘောလေးကိုပြင်ဒါလေးဟာသင်ညေခန္ဓာလေးပါလားနံတရားလေးပါလားဒါလေးဟာဖြင့်ဟုတ်လားတက်္ကရာယတရားလေးပါလားလို့အမှန်မသိတဲ့အတွဲတဲ့နော် ဒါကြတဲ့ငံမှတ်တဲ့ယောက်ျားမိန်းမမှတ်ထားတယ်ဟုတ်လားအသက်ကောင်ဝิญญဉ်ကောင်လေးကမှတ်သားတယ်လို့ဒီလိုอายุမှလာကဒိဋ္ဌိပေါင်းလိုက်တော့ gain တัญญမို့အမှန်မသိရင်ဒိဋ္ဌိဖြစ်ပါတယ်အမှန်သိတော့ဒိဋ္ဌိပျောက်တယ်ဟောအမှန်သိဖို့ရေးမကြည့်ဘူးလားကဲရှင်တော်ရှင်လားအဲ့ဒီတော့ ဟုတ်လာ la ee, းက no? ံက ah, ောင်းထောင်းမှလို့ဗုဒ္ဓဘာသာတော့ဖ nah ြစ်လာပါရဲ့နော်ဗုဒ္ဓဘာသာတော့ဖြစ်လာပါရဲ့ဓာဝိသီဒါနာလောက်နဲ့လန်းဆုံးသီလလောက်နဲ့ဟုတ်လားဂျီနတ်နော်အမ်တမထလောက်နဲ့အာရပြီးတော့အခုလိုသစ္စာဆိုင်ဒိဋ္ဌိပြုတ်နော်ဝိပဿနာတရားတွေမကြဘူးမနာဘူးတဲ့ပုဂ္ဂိုလ်တွေကြတော့ကဲစဉ်းစားကြည့်ဒိဋ္ဌိပြုတ်ပါမလားစဉ်းစားပါမယ်ကဲသဘောပါရဲ့လား and daddy မှာမပြုံးမတော့တကယ်ဒီဘုရားတွေနိဗ္ဗာန်ရောက်ဖို့อ่ะမခေရင်းမူလားကဲရှင်တော်ရှင်ရင်လားကောင်းပြီဒီဘက်ကသင်္ခါရခန္ဓာအခန္ဓာလေသင်္ခါရကစိဆုပြုပြင်တန်းတဲ့သဘောသင်္ခါရကစိဆုခန္ဓာကအစု gain သင်္ခါရခန္ဓာ เสโซปุญเปลี่ยนตัดเดตบอสุไกลเค้ามีอะไรอยู่ทุกขนานเนี่ยมาไม่ใช่หูล่ะใช่ป่ะใช่ดิรีเล้ท้าจียินตีบาระเนาะใช่ป่ะดิรีเล้ท้าจียินตีတယ်ดิรีกิเล้ท้าပြီးတော့วุริยะไสញံကလေးก็เลยไล่ไปไล่တဲ့ခါじゃတော့ตีနိုင်တာဗောเนาะအခုခင်ဗျားတို့ထိုင်းနေတယ်တရားဟောပြတာเนี่ยထားလိုက်မြဲเนาะ 哦ထားတဲ့ခံကြတ <laughs> ော့သ <laughs> ိချံသတိတာဝရိယဆိုင်ပြီးတော့ညာလေးလိုက်ကြည့်နော်ဟုတ်ပါပါအဲ့တော့ထိုင်ရာကထအောင်ဘသူကစိတ်ဆော်ပြုပြင်တာတော့ဟုတ်ပါပါအော်သင်္ခါရဲခန္ဓာကစိတ်ဆော်ပြုပြင်နာနော်ဟုတ်ပါပါကဲသဘောပေါက်ရလားဟုတ်ပါပါအဲ့တော့ထိုင်ရာကထအောင်လဲသင်္ခါရဲခန္ဓာကစိတ်ဆော်ပြုပြင်လို့မတက်ကြည့်ထားရကြည့်ဖြစ်သွားတာဟုတ်လားမတက်ဖြစ်သွားတော့ကဲ ธรรมะงัวนี่ออกซินมั้ยซะแล้วมัดตัดยายแก่นี่ไปแล้วห๊ะล่ะแบเฉียดรอบญาติรอบล้างปิดอ๋อล้างไล่อ๋องงูปลู่เปลี่ยนน่ะรึแกရှင်ขอရှင်ล่ะเออติงกาเรขันนะก็ปลู่เปลี่ยนน่ะเนาะอะแล้วอย่างสกาลเปียวเมย์ซะรอแล้วแกติงกาเรขันนะก็ปลู่เปลี่ยนมาเปียวเวเน่สกาลเปียวรู้ผิดป่ะมะล่ะอ๋ออะแล้วอย่างผมเค้าไม่รู้จุรุขันนะยี้อ่ะดา သင်္ခါရဲ့ຂະໜາດຫຍິเนาะຈະຊོ་ໄດ້ບໍ່ล่ะເອົາດີຫັ້ນຫຼາງານປິゅລົກແດນະງານຕ້ວແດງານສະກ້າປ ્યો ແດງານສາແດຫັ້ນຫຼາເກດັ່ງຈາລາຕະກາຍາດິຖີຫຼາອັນປິゅລົກດາກະເຕັງຂາແດຂະໜາດສາດາຕ້ວດາໄດ້ກະເຕັງຂາແດຂະໜາດບໍ່ຖືກບໍ່ຫຼາສະກ້າປ ્યો ດາກະແລ သင်္ကားတဲ့ຂະໜາດກະຊິດສໍပြုတ်ປင်ລູສະການປ ્યો ລູຜິດနေລະဟုတ်ຫຼາອະຕານດີທွက်ລະລະเนาะສະການລົງດີປീດລະລະກູກະသင်္ကားເຂຂະໜາດກະပြုတ်ປင်ນາກູเนาะເອອັນອີ່ເດງາသင်္ကားເຂຂະໜາດກະပြုတ်ປင်ນາບາຫຼາລູອໍຫມັ້ນຫມະດີເບແນງາຕົ້ລະງາຊ້າລະງາລົ້ລະງາບ ્યો ລະແກງາສຸປີ້ລະຫັ້ນຫຼາເດດທີຍິກະຫມະຜິດຜູ້ຫຼາ အဲ့တော့သင်္ကားတဲ့ခန္ဓာကတက်္ကာယသင်္ကားတဲ့ခန္ဓာကတက်္ကာယပါဘုရားအဲ့တော့စိစောပြုပြင်တတ်တဲ့သဘောကတက်္ကာယအင်းစိစောပြုပြင်တတ်တဲ့သဘောပါလားဒါဖြင့်သင်္ကားတဲ့ခန္ဓာပါလားလို့မတိပဲ ਨੇ ငာသွားတယ်ငာလုတယ်ဟုတ်လားငာစားတယ်ငာပြောတယ်ကဲအဲ့ဒီလိုတန်ငါငါနဲ့အ junit မှာတာကသင်္ကားတဲ့ခန္ဓာပေါင်းလိုက်တော့ ကဲရှင okay. <laughs> oh, ်းအ okay. ောင်ရှင်းရလားရှင်းပါပါဘုရားဟောဒါကြောင့်မယုတ် nant မသိရင်ဒိဋ္ဌိဖြစ်တယ်ယုတ် nant မသိရင်ရှင်းပါပါဘုရားယုတ် nant သိရင်ရှင်းပါပါဘုရားဒိဋ္ဌိပြုတ်တယ်ဟုတ်လားရှင်းပါပါဘုရားကဲဒီဘက်ကဝိညာဉ်းခန္ဓာဝိညာဏဆိုတာသိတတ်တဲ့သဘောခန္ဓာကရှင်းပါပါဘုရားပေါင်းလိုက်တော့ တိတ္တတဲ့သဘောအစုတိတ္တတဲ့သဘောအစုဆိုတော့ဝိညာဉ်နဲ့ခန္ဓာတွေလဲခင်ဗျားတို့ကြွရွခန္ဓာတဲမှာမရှိဘူးလားရှိပါရဲ့ပြီအကုန်သိနေတာပဲနော်ရှိပါရဲ့ပြီအဆင်းမြင်လဲမြင်သည်ဟုတ်လားရှိပါရဲ့ပြီအနံ့ကြမ်းလဲကြမ်းတယ်ရှိပါရဲ့ပြီကြမ်းသီးစိတ်ရင်ဖြစ်ဘူးလားရှိပါရဲ့ပြီအဲအနံ့နဲ့အမွှေးတွေနံမြန်မှုပြန်လှုပ်ရှင်လဲနံသည်တွေဖြစ်ဘူးလားရှိပါရဲ့ပြီစားတော့လဲစားသည်ဖြစ်ဘူးလား โลเลตุติติอผิดพุล่ะจันนะเลจันตรีติอผิดพุล่ะใกล้เอริติรามันตะมะบาขันนะอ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 ะ อ่าตัคกายาเตียะลีเวอ๋อダーဖြင့်ปรมัตติยังလေးเวဒီလိုအမှန်သိရဟုတ်လားအဲ့ဒီလိုအမှန်မသိတဲ့အတွဲတဲ့ဟုတ်လားဘုဒ္ဓဆင်းဇုံလုံးကားနေပါပြည့်နေရကမှာင่าတိတယ်င่าတတ်တယ်ဟုတ်လားอืมပြောကြဘူးလားအဲ့ဒါတရားလားตัคกายาเตတိပြောလားตัคกายาเตတိပြောလားအဲ့တော့င่าတိတယ်ကျွန်တော်တိတယ်ကျမအတိတယ်ဟုတ်လား तू တိတယ် ယေ sit, dogs, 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 pigs, dogs, oh ာက်ျားကသီးတယ်မိန်းမကသီးတယ်နဲ့နော်ဒီဝိညာဉ်နဲ့ခန္ဓာကလေးကိုပဲပုဂ္ဂိုလ်တ त्व ဝံလို့ဟုတ်လားအယူမမှားရဘူးလား gain အဲ့ဒါကြောင့်နဲ့နော်သီးတတ်တဲ့သဘောကလေးကတက္ကာယသီးတတ်တဲ့သဘောကလေးကအင်းသီးတတ်တဲ့သဘောကလေးအဖြစ်နဲ့ဝိညာဉ်နဲ့ခန္ဓာပါလားဟုတ်လားနံတရားကလေးပါလားဒါလေးကပရမတရားလေးပါလားတက္ကာယတရားလေးပါလား ဟုတ်လားဒါလေးကသင်္ခါရတရားလေးပါလားအင်းအဲ့ဒီလိုအမှန်မသိဘူးအမှန်မသိတော့ဒီသိတတ်တဲ့သဘောကလေးကိုပဲဒါလေးကပြအတက်ကောင်လေးပဲဝิญဉဏ်ကောင်လေးပဲနော်တဘဝတဘဝကူးပြောင်းတဲ့အကောင်လေးပဲညက်ကဲဆွဲလန်းတာကဒိဋ္ဌိနော်အဲ့တော့တက်က္ကရာနဲ့ဒိဋ္ဌိနဲ့ပေါင်းကဲဒါကတော့အမှန်မသိလို့ဒိဋ္ဌိဖြစ်ပါတယ် မမသိလ uh ို ah. im, Day, uh ့သိပါရဲ့။ကဲရှင်းကောင်းရှင်းလားသိပါရဲ့။ဟေးအဲ့ဒီတော့အမှန်သိလို့ရှိရင်တော့ဗာပြုတ်သိပါရဲ့။တက္ကရာဒိတိပျုတ်ဘူးလားသိပါရဲ့။ကဲယုတ် nant သိတဲ့အကျိုးတရားတွေနော်။ပထမအပေကလွတ်နိုင်တယ်နော်။ယုတ် nant သိလို့တက္ကရာဒိတိပျုတ်ပြီဆိုလို့ရှိရင်အပေကမလွတ်ဘူးလား။ အဘလွတ်ရုံနင်လားတဲ့နိဗ္ဗာန်ကိုမရောက်နိုင်ဘူးလားအေးဒါကြောင့်မလို့အာလုံးသောယောဂီပုဂ္ဂိုလ်တွေကနော်အမရတို့ဘုန်းကြီးကတော့စိုးရိမ်တာပါလဲဆိုတော့ပောပေါ်တဏ္ဍာလှုပ်မှာတော့စိုးရိမ်တယ်နော်အေးကိုအိမ်မှာအလုတ်ပြက်အကံ့ပြက်ခံပြီးတော့နော်ဝင်ငွေဒီအပြက်ခံပြီးတော့ရက်နေစံဇာခန်းကြီးလာရောက်ပြီးတော့အားထုတ်ကြဟုတ်လား ချလန်သွားတော့ကိုသားကိုတမိរីကိုဆွေမျိုးမိတ်ဆွေတွေအိမ်မှာပြစ်ထားခဲ့ပြီးတော့ဒီမှာလန်ရောက်ပြီးတော့သူတရားအထုတ်မယ်ဆိုပြီးတော့ရောက်လာကြဒါပည်ဒီလိုရောက်လာတဲ့ခါမှာဟုတ်လားတရားအပေါ်မှာလီလီစားစားမရှိပဲねเนาะမျက်မျက်နုနုမထားဘဲねပေါ်ပေါ်တန်တန်လုံမာတော့ဘုန်းကြီးကတော်တော်စိုးရင်ねဟုတ်တယ်မဟုတ်လားဟုတ်ပါဘူးဘာကြောင့်နှုန်းဆိုတော့ဒီတရားက အရင်နေ့ကပြောပါတော့ကိုအမတန်ဖိုးမတန်ဘူးလားအဖိုးတန်တယ်တရားကြီးကိုခင်ဗျားတို့ကအူကြီးဦးမအိပ်ရာဖျားကဟုတ်လားဦးမင်းမစွန်ဖြစ်ပြီဆိုမှာလူရင်မာနဲ့ရရင်မာနဲ့ဆိုလို့ရနိုင်မှာမလားတခါတယ်66ဘတ်အနာယောဂါတွေနှိမ့်စက်ပြီတော့နော်အိပ်ရာဘောလဲတေကနှိမ့်ဂျာမဟမ်ဖြစ်ပြီတွေရှူရင်မာတယ်ရုပ်နံသိရင်မာနဲ့ဆိုတာဖြစ်နိုင်မှာဟုတ်မလား အဲတော့သိသွားလို့ရှိရင်ဟုတ်ကဲ့တရားအားထုတ်ခြင်းလိုတရားနာခြင်းလိုရပါမလားရပါပါဘုရားအဲဒီတော့ဒီတရားကအချိန်ရှိတိုင်းလုံလန်းဆတ်ရတဲ့တရားဟုတ်တယ်မလားဟုတ်ပါပါဘုရားအမများတို့လက်သားတို့ဘိုင်းငင်ရတဲ့တရားနော်ဟုတ်ပါပါဘုရားအဲဒီတော့ဒီရက်၂0အတွင်းလေးမှာဒီတရားကိုနော်လေးလေးစားစားနဲ့မျက်မျက်နှာတို့ထားပြီးတော့အချိန်တိုင်းချိန်တိုင်းအချိန်ပြည့်အချိန်ပြည့်ဟုတ်လား ကျိုးစားအတူဘုံမလိုဘူးလားမလိုပါဘူးခင်ဗျာဟေးအဲ့ဒါရေးကြည့်တယ်နော်ရေးမကြည့်ဘူးလားမကြည့်ပါဘူးခင်ဗျာဟန်တာရေးကြည့်တယ်ကြောက်တမားတွေမြန်ကြောက်ပွင့်ပြီဆိုတော့ဟင်ဒါကြတဲ့ဟင်သိန်းသိန်းပေါင်းဟောလား၁000ဟောလားသိန်းပေါင်း2000 3000 4000 5000ဟောလားအင်းအဲ့ဒါလို့ကြောက်တိမြန်ပွင့်ပြီဆိုတော့ဟာ တို့တော့ကွာတသက်တော့စားလို့မကုန်တော့ဘူးเนาะချမ်းသာပြီဟဲ့လို့ကဲဝမ်းမမြောက်ကြဘူးล่ะอึအဲအဲ့တော့ကြောက်တမားတွေကြောက်ကုန်လို့ချမ်းသာတာကပြန်ပြီးတော့မွေးနိုင်နေတယ်เนาะနောက်အယောင်းဝဲမှားလို့ရှင်းပြန်ပြီးတော့ကဲဟဲ့လားမစင်ရနိုင်ဘူးလားစင်ရနိုင်တယ်ဒီဟာကခမယာတို့ပြည့်ပြည့်တည်မြင်ပြည့်ပြည့်တည်မုံ เจติอสงนิบันก็ตะเกอเอกันตะเจิญหมุนไล่ไปဆိုရင်သောတာပန်တီရောเนาะအဲ့ဒါသောတာပန်တီသွားပြီဟဲ့ဆိုလို့ရှိရင်ဒီသောတာပတ္တိမက်တိတဲ့ဘယ်တော့မှခင်ဗျားတို့မပြည့်မစิတော့ဘူးเนาะသောတာပတ္တိမက်ရဲ့အာနိသင်နေပေါ့ဗျာအဲတကယ်မက်စစ်ကြည့်ရတာပြတ်ဆိုဥပ္ပဋိပန်ဆိုပြီးတော့ဖြစ်ပြီးတော့ပြတ်သွားတာပေါ့ဒါ意思မက်ရဲ့အာနိသင်ဟုတ်လား အဲသမတဏိဒံဓမ္မာဆိုတာဟုတ်လားမဖောက်မပြန်တော့သဘောတွေကကဲခိုင်မြဲပြီးတော့မသွားဘူးလားအဲပြန်ပြီးတော့ဆုတ်ယုတ်သွားတယ်ယော့သွားတယ်ပြန်ပြီးတော့ကြောက်တမားကြီးလို့ရှုံ့သွားတယ်ဆိုတာရှည်ုံ့မှာလားမရှိဘူးအဲ့ဒါကြောင့်ဘုန်းကြီးစိုးရိမ်တာကဓာတ်တစ်ခုတည်းပဲဟုတ်လားအဲ့တော့တရားတော့လာပြီးတော့အာထုတ်ကြတာပဲနော်တရားအပေါ်မှာပေါ်ပေါ်တန်တန်သဘောထားပြီးတော့ဟုတ်လား นครဲเล hmm? hmm? ีๆซ้าๆบ่รู้เพิ่นแน่ฮะฮะตะกาเร่ช่อๆป่อๆแน่เลีๆต้วยๆแน่หุล่ะดิหลุยนี่เลิกนี่โหลจินเนาะขะมือรู้ดုံยิ้นดုံยิ้นเบิโลมั่นห่อเนาะมะล่ะเกตะโบปายล่ะเอ๊ะได้จังมื้อดิกะนี้ติย่ากะเนาะยุคหนันติเมนเด็ดดิซินแน่เนาะเอ้าล่ะจังอารอนท้องโยคีปกโกบางตรโกงนุติยุคหนัน ကိုယ်ခန္ဓာညာရောက်သိမြင်ပြီတက္ကလသက်ကံရာတည်တိပြုတ်ပြီးတော့ဖြစ်ပျက်ဒီလဲမြင်နိုင်ကြပါစေဖြစ်ပျက်ဒီလဲမုံညာရောက်ကြပါစေဖြစ်ပျက်ဆုံးဆိုတဲ့ဟောလာနိဗ္ဗာန်ကြီးကိုလဲသောတာပန်ဤမေညာ ਨੇ မြင်နိုင်တဲ့သူတော်ကောင်းဤနေဖြစ်ကြပါစေလို့သာနာပြည့်ဝနေကြေတော်ရပါအောင်ဆို